ສຳບາຍດີພີ່ນ້ອງ ມື້ນີ້ຊິມາຖ່າຍບັນຍາກາດຂ້າງນອກໃຫ້ເບິ່ງເດີຈ້າ. ໂຮງບານກຸງເທບ ສູນວິໄຈ ດ້ານລ່າງພີ່ນ້ອງ. ອັນນີ້ຄືພື້ນທີ່ລົກລ້າງຂ້າງໆໂຮງບານນະຈ້າ. ເບິ່ງວິວຂ້າງນອກພີ່ນ້ອງ. ເຮົາຊິພາເບິ່ງທາງນີ້ ຄຶ້ມຟ້າຄຶ້ມຝົນພີ່ນ້ອງເອີຍ ຝົນກໍຊິຕົກ ຕົກເບິດມື້ເລີຍພີ່ນ້ອງ ແຕ່ປ່ອຍໆ ປ່ອຍໆ. ອັນນີ້ກໍລານຈອດລົດນີ້ທາງລ່າງ. ຊິພາໄປເບິ່ງເດີພີ່ນ້ອງເດີ ຍ່າງເລາະແຖວນີ້ແຫຼະພີ່ນ້ອງ. ແຕ່ວ່າກໍຍ່າງເມີນ ຢ້ານເມີນແດ່ ເພາະມັນເປັນຝົນຕົກ ມັນຈືດ. ເບິ່ງວິວເດີຈ້າ ມືດຟ້າມືດຝົນ ຝົນກໍປ່ອຍໆ ປ່ອຍໆ ເບິດມື້ເບິດເວັນ. ມີວິວດ້ານນີ້ທີ່ເຮົາເຄີຍຖ່າຍໃຫ້ດູນະຈ້າ ແຕ່ຕອນນັ້ນຖ່າຍຜ່ານກະຈົກ ອອກມາໄມ່ໄດ້. ວັນນີ້ກໍເປີດຂ້າງນອກ ໃຫ້ຊ່າງອອກມາທາສີ. ນັ້ນຄືເຂົາຈະທຳຄອນໂດມັ້ງ. ນີ້ຄືທ້ອງທຸ່ງນາ ມີທາງດ່ວນ. ໂອ້ ເຢັນພີ່ນ້ອງ ບັນຍາກາດທາງເທິງ ເຢັນດີ ເຢັນດີ. ດ້ານນີ້ດ້ານນີ້ ພີ່ນ້ອງ ເຫຼືອຊີວິດເມືອງກຸງພີ່ນ້ອງເອີຍ. ນັ້ນນີ້ແຫຼະ ມັກຄລິບໃດກໍຝາກກົດໄລກົດແຊເດີຈ້າ ດຽວເຮັດຄລິບຕໍ່ໄປ. ໂອ້ຍ ເຢັນດີພີ່ນ້ອງ. ນັ້ນຄືໂຮງຮຽນທີ່ເປັນສີຫຼັງຄາແດງໆ ມີສີຊົມພູປົນເຫຼືອງ. ນັ້ນຄືລົດໄຟ ເຮົາລຸ້ນວ່າລົດໄຟຈືດນະ ຢາກຂີ່ຢູ່ພີ່ນ້ອງ ແຕ່ບໍ່ເຄີຍຂີ່ຈັກເທື່ອໄດ໋ແບບນັ້ນ. ເຄີຍຂີ່ແຕ່ທີ່ມັນວິ່ງຂ້າງລ່າງຄັ້ງໜຶ່ງມັ້ງ. ໂອ້ ທ້ອງຟ້າພີ່ນ້ອງເອີຍ ຂີ້ເຝື້ອໄຫຼຍຽບໆໆຢູ່. ນັ້ນຄືທາງປະຕູນ້ຳນະຈ້າ ທາງຕຶກໃບຢົກ ແຕ່ວ່າຕຶກຕົງນັ້ນມັນບັງ. ທ້ອງຟ້າເບິ່ງແດ່ ມັນໄດ້ຂີ້ເຝື້ອໄຫຼພີ່ນ້ອງ. ເບິ່ງຕຶກໃບຢົກ. ເບິ່ງບັນຍາກາດໄປເລື້ອຍໆ ພີ່ນ້ອງ. ບັນຍາກາດກໍເຢັນໆ ພີ່ນ້ອງ. ເບິ່ງວິວ ວິວ ຢ່າຟ້າວເບື່ອກັນເດີຈ້າ. ຫຼອດໄຟ ນ້ຳຢອດອອກມາຈາກຫຼອດໄຟ. ນີ້ຕົ້ນໄມ້ຕົ້ນຕອກເນາະ ຕົ້ນໂພ. ນັ້ນຄືບ້ານນະ ກໍສວຍຢູ່ນະ. ດູວິວພີ່ນ້ອງເອີຍ ບັນຍາກາດສົດຊື່ນ. ສຸດຕາຢູ່ເດ້ພີ່ນ້ອງເອີຍ. ໝ່ອງທີ່ເປັນຄ້າຍໆ ຄືແບບຫຼັງຄາເຮືອນໄທ ໝ່ອງໄຟໄໝ້. ເຢັນດີ. ບັນຍາກາດໄປເລື້ອຍໆ. ນີ້ຂອງຊ່າງ ຊ່າງມາເຮັດອຸປະກອນ ສີ ຖັງສີ. ໂອ້ ແມ່ນຫຍັງ ຂີ້ນົກ. ຍາມຄືນກໍມີນົກມານອນ ພີ່ນ້ອງເອີຍ. ໃຜບໍ່ເຄີຍເຫັນກໍເບິ່ງເດີພີ່ນ້ອງເດີ ເມືອງກຸງເທບແນວນີ້ແຫຼະ ມີແຕ່ຕຶກແຕ່ອັນນີ້. ຢູ່ບ້ານເຮົາກໍນ້ຳຖ້ວມພີ່ນ້ອງເອີຍ ຝົນຕົກຄືນດຽວສອງມື້ ມື້ນີ້ແດ່ ມື້ວານນີ້ແດ່ ພໍດີນ້ຳຖ້ວມ. ນີ້ຈະເປັນເຄື່ອງສັງພີ່ນ້ອງ ເຄີຍເຫັນ. ນີ້ດ້ານໜ້າ ນີ້ຕົ້ນສະດອກສະເດົາພີ່ນ້ອງ. ໂອ້ ຮັງແຕນ ມັນມີແຕ່ຍາມໃດ ມັນຮ້າງແລ້ວພີ່ນ້ອງ. ໂອ້ ຮັງອື່ນກ່ອນ. ມັນມີອີ່ຫຍັງນີ້ນີ້? ໃຜຮູ້ວ່າຕຶກຫຍັງແດ່ ຕຶກຢູ່ໃດກໍຄອມເມັນມາບອກເດີພີ່ນ້ອງ. ເຮົາກໍບໍ່ຮູ້ຄືກັນນະ ເຮົາຖ່າຍໄປເລີຍ. ເຮົາໄວ້ເຮັດງານຢູ່ນະ ກໍບໍ່ຄ່ອຍໄດ້ໄປຊິໄດ້ນະ. ລົດໄຟມາອີກແລ້ວ ມັນແລ່ນໄວດີເນາະພີ່ນ້ອງ ແປັບດຽວ. ເຮົາກໍບໍ່ເຄີຍຂີ່ດອກວ່າ. ນີ້ຄຶ້ມມາອີກແລ້ວພີ່ນ້ອງ ຝົນຈະຕົກມາອີກແລ້ວ. ມື້ໜຶ່ງກໍລັກເຊົາໄປ ຄຶ້ມມາອີກແລ້ວ. ເຫື່ອໄຫຼເລີຍ ທ້ອງຟ້າ. ນີ້ຄືຊິສູບບຸຫຼີ່ ທີ່ຈອດລົດ. ຈະທຳຄວາມສະອາດເນາະ. ມວີວີ ເຈົ້າທີ່ກໍຊິເລີ່ມເລີກງານແລ້ວ ເຮົາກໍສ່ຳນີ້ກ່ອນເດີພີ່ນ້ອງເດີ ຝາກກົດໄລກົດແຊເດີຈ້າ ສຳບາຍດີ.